Dhamma Meiswe Yogi Dhrozen Abauno Taranakong Dhamma Takwa Inga Shibane Piesong Lomudo Dilado Myadogo Jesu Roshin Ega Mahabanita Mogo Siaro Piaji Itambaunan Can you Saudi Jayan Kroja Bagongzo घबरान मारी अमी आजना जाना हुए रमनी घबरान मारी अमी आज्यामा श्रिया हुए रमनी घबरान मारी अमी मुखावारा रमनी घबरान मारी अमी तुरा मेरे अमी जप माजा खाना हुए रमनी घबरान मारी अमी काला भोजन हुए रमनी घबरान मारी अमी निशा ईजा वारिजा वेदुका साधना माला गांधा विजेपना धारणा मांडना विभूषणा खाना रमनी घबरान मारी अमी उदेना महादेना हुए रमनी घबरान मारी अमी जीविताम सा मानवी घबराम ना सामी ईजा में बुझाम आत्मखयाम वहाँ वधु धीरम बुझा भागाम बाबा कदानाम हे मां ंगमना अपमारे ना संभारे गाया मीमा तमा तथा इमा गाया इखाना गोजी को तमा तथा सी तौंगा पागवा खाना गोजी को गाया मारे मेलों में पाई जब जा जमने कोई मिमा फिर दूले दी खाना को सौम चीजें जी मारो यारो मेरा माँ चंदारी बोबिया युद्ध का था नौ क्षमा काया मीमा तमा तथा इमा गाया इखाना को यो तमा तथा सौमी तौंगा कुआ हुआ ये बालो हमने सौमी चीजें सौमी चीज यार वाला बिगार मारे दिखाना को ये भले बोलो नहीं हमें जब जमने को मिमा फिर दूले दी खाना को सौम चीजें मजा जाना अगले मामा भी दिखाला सौम नहीं रहा सदा सौना मारो मेरे खा चलो चंदारी बोबिया का परिजाना था उना पौना परिजाना अफन चले सौम एक घर मारो बारे लो सौम नहीं लो चीजें खाना को सौम भी अफन गले सौम देवी सुबह खाना को का तू जब तू ब्योला रे मैं देखा रमा रे तो मेरे सगा सीधा है ओ तय मुए ने बगरी मुए ने तय मुए सरा का तुम ब्योगा दिया तय दे मुए को या बगरी मुए मेरा मुए रे मुए रे सीधा को उठ मो मुए ने म्यों से बुला ऐ लो खना तो ब्यो ने रे सगा का မွေးမှန်ရင်တုံးရင်ဖြောင်းမှာပေါ့ကွာလို့ပြောကြဘူးမွေးမှန်ရင်ဒါရင်တိုင်းမွေဖြင့်မဖြောင်းဘူးပြောတာတိုင်းမွေဖြင့်မဖြောင်းဘူးလို့ပြောတာသဘောကျအဲ့ဒီမှာလေဒီတိုင်းမှာတရားဓမ္မတို့တဲ့ခန္ဓာကိုယ်ကြီးကအနိစ္စခန္ဓာကိုယ်မို့သူတွေအဖန်တလဲလဲစောင့်ကြည့်နေပြီဆိုမှဖြင့်သူ့သဘောသူပြောတော့မယ်ခန္ဓာကဘာပြောမလဲသူကဘာသူကတိုက်မွေမှမဟုတ်ပဲဒီကဓမ္မတွေအမှန်မွေဖြစ်နေတော့ကျုပ်ဟာအနိစ္စပါကျုပ်ဟာဒုက္ခပါကျုပ်ဟာအနတ္တပါကျုပ်ဟာအတုပပါလို့ခန္ဓာ၅ပါးတွေကထူးထူးချွန်ချွန်ပြောပါလိမ့်မယ် ပြောခဲ့ဘူး။အဲ့တော့ဒကာဓမ္မတို့ဘုရားကလည်းဟောခန္ဓာကလည်းပြောဆိုတော့ဘုန်းကြီးကဆုံးမထားတယ်တော့သွားမကြိုက်ဘူး။ဘုရားကလည်းဒီခန္ဓာကိုယ်ကြီးကသဗ္ဗေသင်္ခါရအနိစ္စသဗ္ဗေသင်္ခါရဒုက္ခသဗ္ဗေဓမ္မအနတ္တလို့ပြောတော့ကိုယ်ကလည်းစောင့်ကြည့်နေတယ်နဲ့သွားချုပ်။ဒါလို့သင်နေတာတော့ဒကာဓမ္မတို့စောင့်ကြည့်နေတာနဲ့သွားချုပ်တဲ့အခါကျတော့ဒကာသစ်တို့မောင်မြတ်တို့ခန္ဓာကဘာပြောနေတယ်။ဝေမှန်လို့တွန်းဝင်ဖြောင်းဆိုသလိုဒကာဓမ္မတော့အိဋ္ဌရှိတော့အိဋ္ဌပြောပြီ။အိဋ္ဌဆိုတာဘာတုံးလို့ဆိုလို့ရှိရင်ဒကာဓမ္မတွေခန္ဓာကိုယ်တွေကအသက်ပေါ်လာတာဟူတွေ့ရဒကာဓမ္မတို့အိဋ္ဌပဲ။အသက်ပေါ်ပြီးပြောက်သွားတာဟူတွေ့ငါကမရှိဘူးစောင့်ကြည့်နေတော့မှအသက်ကလေးပေါ်လာပြီဒီသက်ကလေးပြောက်သွားတာဘာခေါ်ကြမလဲ။အခုနေမှဗျာရလာလိုက်တာလေလက်မောင်းလေးမှာအခုမှရလာတာဆိုတော့သူအိဋ္ဌပေါ်လာပြီဒီရတဲ့နေရာမှာပြောက်သွားလို့ရှိရင်ဩဒီဥစ္စာသူ့သဘောသူပြောတာကိုလို့မဆိုနိုင်ဘူးလားဘုကမောင်ဒီလိုလုပ်ရပါနော်တိုင်းနေရမှတတ်နေမှာစိတ်ကလေးကတောင်ပြေမြောက်ပြေးနေပြေးသွားတော့အင်းငါကဒီပြေးတဲ့စိတ်ရှိသလားအခုမှပြေးတဲ့စိတ်ခန္ဓာကိုယ်ရဲ့ပေါ်ပြီးခန္ဓာကိုယ်ရဲ့ပြောက်တာလားဘုမပေါ်ပြီဘုမပြောက်တာဆိုတာသိကြပါလားသိပါပါဘူးအဲ့ဒီတော့ဘိုးရမန်းတို့တွင်းဖြောင်းဆိုတဲ့အတိုင်းဘုကမောင်ရေပြပြန်ပြီအိဋ္ဌပဲမှန်ပါပါဘူးဒကာဝမပြသေးဘူးလားပြပါပါဘူးအဲ့ဒီကဲလို့ပြတဲ့အခါကျတော့မှဒါပြန်စိတ်ရှိတဲ့ပုဂ္ဂိုလ်ကစိတ်ကလေးတွေကအခုပေါ်အခုပြောက်အခုပေါ်အခုပြောက်ဆိုတော့ဒါဘုရုပေါ်ရေဘုရုပြောက်တာတော့ဆိုတော့ဒကာဓမ္မတွေကမှတ်လိုက်တော့ခန္ဓာပေါ်ရေခန္ဓာပြောက်တာဘယ်လိုဆိုကြအောင်ဒါဖြင့်ခန္ဓာပေါ်ရေခန္ဓာပြောက်တာဆိုတော့ကိုယ်ခန္ဓာကြီးကပေါ်လိုက်ပြောက်လိုက်ဆိုတော့ဟုတ်တော်အဘဝထေနအိဋ္ဌဟုတ်တော်မမြင်ရရကပေါ်လာပြီမမျော်လင့်တဲ့နေရာပေါ်လာဟုတ်တော်မမျော်လင့်တဲ့နေရာပေါ်လာရေပေါ့ဗျာအဘဝထေနဒီပေါ်တဲ့၌ပျောက်သွားခြင်းတွေပဲနဲ့အိဋ္ဌပဲမမျော်လင့်တဲ့နေရာပေါ်လာပေါ်တဲ့နေရာမှာဘာဖြစ်လဲအဲ့ဒါဘာခေါ်ကြဒါဖြင့်ဒီဥစ္စာဒကာဓမ္မတို့ဒီနေရာရလို့ဒီနေရာပေါ်ရင်လည်းပေါ်ဒီနေရာပျောက်ရင်ဘာဆိုကြဒီနေရာမှာဒကာနာရဲ့ဒီနေရာမှာပျောက်ရင်ဒီနေရာမှာကြားရဲ့ဒီနေရာမှာပျောက်သွားရင်ဒီနေရာမှာနာ၍ဒီနေရာမှာပြောက်သွား။ဒါဖြင့်ဒီနေရာမမျော်လင့်တဲ့နေရာမှာပေါ်လာတယ်ပြီးတော့ဒီနေရာပြောက်သွားတယ်။ဒါရိယာအိဋ္ဌပဲလို့ဆိုတာစောင့်ကြည့်တဲ့ပုဂ္ဂိုလ်မှာခန္ဓာကပြောပါတယ်။မှန်ပါဘူး။စောင့်ကြည့်တဲ့ပုဂ္ဂိုလ်မှာခန္ဓာကပြောတဲ့အခါကျလို့ရှိရင်ဒကာဓမ္မတွေကငါကဘုရားကလည်းဟောတယ်အိဋ္ဌလို့ဟောတယ်ခန္ဓာကလည်းအခုပြောဖို့ဟာဆိုပြီးဆုံးဖြတ်ချက်ချလိုက်တော့မှန်ပါဘုရားကလည်းဟောပါပါသဗ္ဗေသင်္ခါရအိဋ္ဌမမိနဲ့ပေါ့ဗျာသဗ္ဗေသင်္ခါရဒုက္ခလို့ဘုရားကလည်းမပြောဘူးလားပြောပါပါသဗ္ဗေဓမ္မအနတ္တလို့ဘုရားကမပြောဘူးလားပြောပါပါအင်းဘုရားကလည်းပြောကြတယ်နဲ့ခန္ဓာကိုယ်စောင့်ကြည့်တဲ့အခါကျတော့မမျော်လင့်တဲ့နေရာပေါ်လာပြီးဒီနေ့ချုပ်ပြောက်သွားတာလေပျောက်ပြက်သွားတာလေမြင်လိုက်တော့ဘုရားကဟောခန္ဓာကပြောသောကြောင့်ဒီတရားဖြင့်မှန်ပါလို့ဆုံးဖြတ်ချက်ချာဘုရားကဟောဒီတရားမှန်ပြီလို့ဆုံးဖြတ်ချက်ချပါဘုရားကဟောဒီတရားဘယ်နဲ့ဆိုကြမှန်ပြီဒီတရားအမြင်မှန်ပြီလို့မှတ်လိုက်အဲ့တော့ဘုရားကဟောခန္ဓာကပြောတာဒကာဓမ္မတွေကဒီတရားအပြင်အမှန်ပဲလို့သုံးပြချက်ချလိုက်တော့အမှန်ပဲလို့သုံးပြချက်ချတာသမာဓိရှိမဝင်လာတာလို့မှတ်လိုက်ဒါစကားပြောနေတယ်လို့မောင်းမေးပါနဲ့အလုတ်သင်ပြီးဒီကရမဝင်လာတာသိအောင်လို့ပြောလိုက်ပါတယ်ခန္ဓာကဘုရားကဟောခန္ဓာကပြောတာကိုဟောဟုတ်ပြီလို့သုံးပြချက်ချရင်ဟုတ်ပြီဆိုတာဘာပါလဲသမာဓိရှိဒါပြန်မဲ့ခင်ပေါ့ဗျာသဘောကျလားသိသိကြကြမှတ်ပါဒကာရမတို့ဒီဥစ္စာကြံလုံးတွေးလုံးလို့အောက်မိတ်မနေပါနဲ့ခင်ဗျားတို့ငါကအယူပြောက်လို့ဒီဥစ္စာမှန်မြင်တာဆိုတာကိုလည်းသိကြလာအောင်လို့ရှင်းရှင်းလင်းလင်းပြောနေပါတယ်ဆိုတာကိုရောသဘောကျလားဘုရားကသဗ္ဗေသင်္ခါရအိဋ္ဌသဗ္ဗေသင်္ခါရဒုက္ခသဗ္ဗေဓမ္မအနတ္တလို့ဟောထားတယ် ခန္ဓာကိုယ်ကိုယ်လုံးအိစ္ဆဒုက္ခအနတ္တသာရှိတယ်ကွာလို့မဟုတ်ဘူးလား။အင်းဘုရားကဟောပြီ။ဘုရားဟောတဲ့ကျွတ်တော့ရှောင်းကြည့်။ဘုရားဟောတဲ့ကျွတ်တော့ဘယ်လိုလဲ။ကြကြသတိထားတော့ဒီနေ့အလုံးပင်နေတဲ့တရားတော့ဒကာဓမ္မတွေကြကြသတိထားပါအလုံးပင်နေတဲ့တရားပရိစိတ်နေရမယ်တရားမဟုတ်ဘူးစောင့်ကြည့်နေရမယ်တရားဥက္ကမောင်ပရိစိတ်နေတာတော့ဟိုအနိစ္စရောက်ပေမဲ့ကိုကပရိကလုံချခြင်းမှချပြတဲ့ဒီနေ့ပရိချတဲ့အဲမရဏိစ္စကပါရင်မှပါတယ်သဘောပါလားအဲတော့ဘုရားကအနိစ္စဒုက္ခအနတ္တလို့ခန္ဓာကြီးမဟုတ်ဘူးလားကိုကဘာလုပ်ရမလဲစောင့်ကြည့်နေတော့ခန္ဓာကမမျော်လင့်တဲ့နေရာပေါ်လာပြီးဒီကရဖြာကနေဖြာကနေပြောက်သွားတယ်ဖြာကနေဖြာကနေပြောက်သွားတော့ဩဒါဘုရားပြောတာပါလေယုံကြအမှန်ကောမြင်မလားအဲ့ဒါပါဆိုလို့အဲ့ဒီသမာဓိကြီးကမဲ့ခင်၅ပါးနဲ့မြင်တာလို့မှတ်လိုက်ခံပါတရားဓမ္မတွေဘယ်လိုမှတ်ကြမလဲ gain တရားဓမ္မတွေသိကြကြပါလားသိကြပါအလုံးရေးကြည့်နေပြီဥက္ကမောင်ကြီးဒါကလက်တွေ့တရားတွေတရားဓမ္မတို့တဲ့ခမည်းတော်မှာဉာဏ်တွေ့တရားတွေဖြစ်အောင်လို့သေးသေးချာချာရှင်သာရိပုတ္တရာကြီးကတော့ဟောရှာလို့ပြိဋ္ဌာပညာထဲမှာလည်းပါပါတယ်။ကာယမီမမမသရပရိဇာနာထပုဏ္ဏပုံဏကာယေတဘာဝံဝိရိဒ္ဓဝနဒုက္ခတန္တံကရိတတိမင်းဒီလိုသာမြင်နာမှကြီးကွာဒုက္ခဆုံးပါလိမ့်မယ်။ကိုင်းတရားဓမ္မတို့ဘုရားကလည်းပါဟောတော့နိစ္စပဲဟောတယ်။ဘုရားကနိစ္စဒုက္ခအနတ္တဟောသည်။ဘုရားပါဟောဘုရုဟောတာထားပဲဘုရားသူ့ဟာသူဟောတာထားပါစီသူ့မြင်တဲ့သူဟောတာလည်းထားလိုက်ပါကို့မြင်နဲ့မကြိုက်သေးလို့ရှင်စောင့်ကြည့်ပါဦးဥက္ကမပါရကို့မြင်နဲ့မကြိုက်သေးစောင့်ကြည့်ပါဂိုင်းဒါဖြင့်ကို့မြင်တဲ့တရားဓမ္မတွေစောင့်ကြည့်စောင့်ကြည့်တော့လက်ကလေးကရခြေကလေးကရတရားဓမ္မတွေထိုင်ကြကဘာလာလာကုမဘောလာလာလာရတဲ့နေရာမှာအပြောက်သွားတယ်တရားဓမ္မတွေဟုတ်တော်ဟာမမျော်လင့်တဲ့နေရာဖြစ်ပေါ်လာ၏အဘဝတေနအိန္ဒိယ၌ရောက်သွားခြင်းဒီပဲနဲ့အိဋ္ဌံအိဋ္ဌပဲမှန်ပါဘူးဒကာဓမ္မတို့မျော်လင့်တဲ့နေရာပေါ်လာလားမမျော်လင့်တဲ့နေရာပေါ်လာလားဒကာကြီးကြိုးကပေါ်ခြင်းပေါ်ဒကာကြီးရင်ကပေါ်ခြင်းပေါ်ဒကာကြီးနမေကပေါ်ခြင်းပေါ်ဒကာကြီးခြေပေါ်ကပေါ်ခြင်းပေါ်ခြေလုံးကပေါ်ခြင်းပေါ်ဆိုတော့အများတို့မျော်လင့်တဲ့နေရာပေါ်တာမဟုတ်ဘူးမမျော်လင့်တဲ့နေရာပါအဲ့ပေါ်ပြီးတော့မမျော်လင့်တဲ့နေရာမှာပဲဗာပြစ်သွားပါလေ။ဩဒါဖြင့်လေအဲ့ဒါဘာခေါ်ကြ။မြင်ရရဲ့လားလို့ဆိုတော့စောင့်ကြည့်နေတဲ့ပုဂ္ဂိုလ်ကမြင်တယ်။စောင့်ကြည့်နေတဲ့ပုဂ္ဂိုလ်ကဩမြင်တာပါရိတိပါလေ။သမာပတ္တိသမာရိသမာမှန်ကန်သောပတ္တိနိဣတ္တမတို့ကြောင့်သမာရိတိဆိုတဲ့အတိုင်းမိစ္ဆာရိတိပယ်ပြီးဒီကလာသမာရိတိကိုသမာဓိဉာဏ်ရောက်လာတာစောင့်ကြည့်တဲ့ဖြစ်ဟာတေဖို့တံမာလာဆိုတာပေါ်လာတော့တယ်ပေါ်လာတယ်ဘုရားအဲ့ဒါတကူလာရနေဒီဥပုက္ခလည်းစောင့်ကြမှာဧကံလူတိုင်းဆိုသလိုပဲဖြစ်ကြတော့တရားဓမ္မတို့တဏှာမှာပြန်ထိုင်ပြီးတဏှာစောင့်ကြည့်ကြပါဆိုတဲ့ဥစ္စာဒါပြောရတာဟောရတာနော်ဒါရင်ဒါပြန်ဒါကခန္ဓာ၅ပါးခင်ဗျားတို့ထိုင်နေတဲ့ခန္ဓာ၅ပါးနော်ဒီတော့မှယဉ်60ဟောပါမယ်ဒကာဓမ္မတို့ဥက္ကမောလောက်ကလည်းသင်ရသေးတယ်နော်မသင်ရင်မကောင်းဘူးဗျအဲ့တော့ဒီခန္ဓာ၅ပါးကြီးနဲ့ဒကာဓမ္မတွေကအင်းတကူလားအဲကျိုးဆောင်ဉာဏ်နဲ့ဆောင်မိုက်ကြနေမှာဆောင်ဉာဏ်နဲ့ဆောင်ကြတချို့မားသေးလို့နောက်ဆုံးမှပိတ်ဆောင်ဉာဏ်နဲ့ဆောင်မယ်ခင်ဗျားတို့ကြောင်းတော့မပြောတော့ဘူးပေါ့ဗျာခင်ဗျားတို့ကြောင်းကတော့ကြော်ရရသိများတယ်ကဲဒါကြောင့်ဒကာဓမ္မတို့ဒီလိုစောင့်ပြီးဒီခါကဖာရိကန်ကြီးစောင့်ကြည့်ပါဝင်နေကစောင့်အောင်ပါပဲစောင့်တာတော့ဒါတော့ပုံစံမှုပြရပါတယ်စောင့်ကြည့်နေတာကမဂ္ဂင်၅ပါးပဋိဖြာဝရိယစိုက်ပြီးပညာနဲ့ကြည့်ပြီးသမာဓိနဲ့တည်ကြည်နေတာဆိုတာဝရိယလေးနဲ့လည်းမလျှော့တော့စောင့်ကြည့်နေတာ၅ပါးနဲ့စောင့်ဥက္ကမောင်၅ပါးနဲ့စောင့်တာဒကာဝရေဒီလောက်နဲ့စောင့်တာပါသူတို့က၅ပါးနဲ့စောင့်တယ်လို့ဆိုတော့ရှင်ဗျာအရင်များဖြစ်နေသလားလို့ဒီလိုမယူပါနဲ့တဲ့သတိဓမ္မာရိဆိုတာဒကာဓမ္မတို့သတိဓမ္မာရိတော်ကြီးမှာလည်းလာပြီးသားဖြစ်နေတဲ့တွေ့ကိသံတော်ဝါကိသံမိတိပဇာနာတိဒီတော်ဝါဒီတော်မိတိပဇာနာတိလာတော့ ကိုက ဆောင်းတဲ့သဘောလေးနဲ့ဒကာဓမ္မတွေကအရင်ဖြစ်နေတယ်လို့ဒီလိုမြင်နေစိတ်ထဲကဘယ်ဟာပေါ်လာလားငါဖြင့်နောက်ကလိုက်ပြအောင်လိုက်မယ်ဆိုတာစောင့်တာပဲဘယ်ဟာပေါ်လာလားပေါ့ဗျာနောက်ကအသိလိုက်မယ်ဆိုရင်ပြန်ဒါပါဆုံးအဲ့ဒါစောင့်တာပဲဆိုတာပေါ်လာပါလားသာလို့လွဲသွားမှဆိုတော့ဒကာဓမ္မတွေအယူဆတွေလွဲသွားမှဆိုတော့စောင့်နေတယ်ဆိုတော့ဒီ၅ပါးကအရင်ဖြစ်နေတယ်ခန္ဓာကပြည့်ပြည့်ကနောက်မှပြတယ်ဒီလိုယူမှဆိုတဲ့အတွက်ဘုရားသခင်ကိုရမေကြီးကဒီလိုမယူနဲ့ကွာစောင့်ဆိုတာဒီလိုယူလို့မရဘူးဘာလို့ဆိုတော့ကိစ္စံတော်ဝကိစ္စံမိတိပဇာနာတိသွားတာကိုသွားမှသိရမယ်ဆိုတော့သွားတာကရှေ့ပိုင်းကသိရမှာကနောက်ပါမယ်သဘောကျအဲ့တော့ဆရာသင်္နာသာဒကာဓမ္မတွေကမှတ်ထားပြီတော့အင်းရှေ့ကတခုခုပြလို့ရှင်နောက်ကဖြင့်အင်းအမြဲတမ်းမိအောင်ဖောင်းမယ်ဆိုတာဒါစောင့်ကြည့်တာပဲသဘောကျကောင်းပြီကြလို့ဆိုလို့ရှင်လည်းရှင်းအောင်ပါပြီတဲ့ကဲခန္ဓာကြီးကဓမ္မတွေထိုင်ကြပြီဘုရားရှင်မှာဖြစ်စေအိမ်မှာဖြစ်စေထိုင်ပြီးကြလာနေတော့ခန္ဓာကိုယ်ကြီးကဒကာသေးပြောလိမ့်မလို့ပြောလိမ့်မယ်ပြောလိမ့်မယ်ရှင်းလို့ပါပြောမလဲလို့မေးတဲ့အခါကျလို့ရှင်းတယ်ဟောဆရာဘုန်းကြီးကလည်းမှားရှာတယ်တို့ကိုကဲတင်တဲ့ဆရာဘုန်းကြီးကမှားရှာတယ်တရားထုတ်တယ်လို့ဒီစိတ်ကလေးတော့မပေါ်ဘူးတရားထုတ်လို့မှားလိုက်တယ်မှားလိုက်တယ်ဆိုတော့တရားထုတ်ခြင်းတရားထုတ်လို့မှားလိုက်တော့တရားထုတ်ခြင်းနဲ့စိတ်ကလေးတရားဓမ္မတွေတန်တာမလားဘူးလာလို့ချင်းသူရှိဥစ္စာပေါ်လာတာပဲတရားထုတ်နေတဲ့စိတ်ကလေးတော့ဝန်းနေပေါ်လာဘူးလားပေါ်လာပြီနဲ့တကယ်နဲ့လေခေါင်းကစောင့်ပြီးဒီကရနောက်ကတခုသာပေါ်ရင်လိုက်မယ်ဆိုတာကခေါင်းကအာထုတ်ခြင်းနဲ့စိတ်ကလေးကရှိမရှိကဲခါလိုက်ဒါပြန်အာထုတ်ခြင်းနဲ့စိတ်ကဘာတော့အနေစာစောင့်ကြည့်နေတာကနောက်ကလိုက်တာကမက္ခပဲနောက်ကလိုက်တာလဲသဘောပါကြဩဒါဖြင့်ဒီလိုလိုက်တဲ့အခါကျတော့တရားရှားရသေးသလားအာထုတ်ခြင်းတဲ့စိတ်ကလေးကအနိစ္စရဲ့လို့သူရှင်းဥစွာလာပြောအာထုတ်ခြင်းတဲ့စိတ်ကလေးကဘယ်လိုလာပြောပါလဲအနိစ္စလို့သူကလာပြောတယ်ကျတော့ကနောက်ကနေပြီးမက္ခနဲ့မိအောင်ဖန်လိုက်သူကအနိစ္စလို့ပြောတော့ကျတော့မက္ခနဲ့မေးအောင်ဖမ်းလိုက်တဲ့အခါကျတော့ဒါသတိထားဝရိယစိတ်ပညာနဲ့စောင့်နေတဲ့ပုဂ္ဂိုလ်မျိုးဥက္ကမပေါ်တာပါလားဒါပြန်တရားထုတ်ရင်လည်းစိတ်လေးကဖြစ်ပြဲစောင့်ပြီးမေးအောင်ဖမ်းတာကမက္ခဖြစ်ပြီးကလာနေတော့ဟောဒီကစပြီးကလည်းစပြီးမိပြီဆိုရင်ဖြင့်မပေါ်တရားဓမ္မတွေမလျှော့နဲ့ကဲဆရာဘုန်းကြီးကရှူတဲ့စိတ်လည်းရှူတယ်ကြိုက်တဲ့စိတ်လည်းရှူတယ်ဆိုပထမတစ်ချက်မိပြီးရင်နောက်အကုန်မိပါမယ်ပထမတစ်ချက်မိပြီးပထမတစ်ချက်မှာအဖမ်းခဲ့တယ်အဲ့တော့အခုယနေ့သင်လိုက်တာဒီတရားဓမ္မကြီးဘာကိုသင်လိုက်ပါတော့ဆိုတော့ပထမအချက်မှာကြာနေရမှာဆိုလို့သင်လိုက်တာပထမအချက်မှာကြာနေရမှာဆိုလို့သင်လိုက်ပါတယ်ဆိုတော့ဥက္ကံသဘောကျဘာလေးပေါ်လာမယ်ထင်တယ်တရားထုတ်ခြင်းနဲ့စိတ်ကလေးပေါ်လာတော့သူဟာတရားဓမ္မတွေစဉ်းစားကြည့်ငကိုယ်ကရှိတယ်လားကုမဒီနေရာပေါ်လာတာကုမပေါ်လာတဲ့နေရာမှာဟုတ်တော့အဘောဒေနာနေဆန်းဆိုရင်ဒါလေးကပြောင်းသွားပြီအဲ့ဒါလေးကစရှိအဲ့ဒါလေးစောင့်နေတဲ့မဂ္ဂင်၅ပါးနဲ့ရှုလိုက်တော့တရားထုတ်ခြင်းနဲ့စိတ်ကနေဆာမရှိမှန်းသိတာကမဂ္ဂဆိုတော့ဒါက၅ချက်ပါသွားပြီဥပဒနာမဂ္ဂင်၅ချက်ပါသွားပြီမပါလေဘူးလားခန္ဓာနဲ့ဉာဏ်နဲ့တဲ့ပါခန္ဓာကဝိညာဉ်နဲ့ခန္ဓာစိတ်ဆိုတာဝိညာဉ်နဲ့ခန္ဓာဟောဒီကဉာဏ်နဲ့တဲ့မသွားဘူးလားဒါဖြင့်ခန္ဓာနဲ့ဉာဏ်နဲ့တဲ့တော့ဩခန္ဓာကအနိစ္စလို့ပြောတော့ဉာဏ်ကလည်းအနိစ္စလို့ခေါင်းမြင်လိုက်အနိစ္စပါလားလို့ခေါင်းမြင်လိုက်အဲဒီလိုခေါင်းမြင်လိုက်တော့ဘုရားကလည်းဟောခန္ဓာကလည်းပြောတော့ဒီထဲမှာတရားဓမ္မတွေခင်ဗျားတို့အမှန်ဆုံးရကြမချနိုင်ဘူး။ဒါဖြင့်ဒီအမှန်ဆုံးရရချတာဗာရိဋ္ဌိ။သမာဓိဋ္ဌိဆိုတော့သမာဓိဋ္ဌိရင်ဖြစ်တယ်လို့မောင်းမင်းကအဖော်နဲ့တော့ကမဂ္ဂင်၅ပါးပါဖြစ်တယ်။ကျန်တဲ့၄ပါးပါဖြစ်တယ်။သဘောကျ။အဲ့ဒါဥပဒနာမဲ့ရပြီလို့အောင်ပြော။သဘောကျလား။ဘာရပါလဲ။ဝိပဿနာမဲ့ရပြီလို့အောင်ပြောတရားဓမ္မတို့ယနေ့တရားဥက္ကမောင်တို့တကားဝတို့နာကြီးကြီးနဲ့ထောင်ကြည့်မှာဩဒီဥစ္စာ ဒီလောက်မသိရင်မဖြစ်ပါလားဆိုတာပေါ်လာတော့လေမသိရင်ဒကာဓမ္မတွေထိုင်ရင်ထိုင်ဆိုလို့ထိုင်ပါလေထိုင်ပြီးဒီကရာဘာမှမတွေ့ပါဘူးလို့ဆိုပြီးပြန်လာမှာပဲအခုတော့မတွေ့ကြရှိသေးလားထိုင်နေတဲ့စိတ်ကိုရှိတိုက်ကျူလိုက်ထိုင်နေတဲ့စိတ်ကိုရှိမရှိကြီးလိုက်သမ်းပါမရှိတာပါကောင်းမယ်သိတာပါကောင်းမယ်အဲဒါမရှိမရှိတာကအိဋ္ဌာသိတာကမေဃသိတာကသမှုတရားဒါဒီတိုင်းသွားရမှာဒီစိတ်ကဖြစ်ဖြစ်ဆိုတော့ဒီကမဲ့ဆိုတော့နတ်စိတ်ဆိုတဲ့ဒိဋ္ဌိလာသေးရဲ့ဒါကြောင့်မရှိတာကမရှိတာကသိတာကသိတာကအေးရမှာကနိရောဓရမှာတော့ဒီဒိဋ္ဌိထုတ်တယ်ဆိုပထမနိဗ္ဗာန်ရမှာပဲဘယ်မရှိတာကသိတာကသိတာကအေးရမှာကသူကတားနေတာဗုဒ္ဓဂါရမတို့ကမလောက်ကြနေတာခဲ့နေတာဥက္ကမောင်ရှင်းမလားနောက်ကဒကာဓမ္မတွေရှင်းရရဲ့လားဩဒါဖြင့်ငါတို့အကြီးဆုံးလက်ဆောင်ဆရာဘုန်းကြီးကပေးနေတာငါတို့မယူတတ်လို့ရှင်းပြန်ငါတို့ရှင်းနေအမိုးပဲကြံရင်တော့မယ်ဆိုတော့သုံးရက်ချက်ရအောင်ယူပါအခုပြောနေတာတွေပါတော့ရအောင်ယူပါမရလို့ရှင်းပြန်ဒကာဓမ္မတို့ရှင်းနေအမိုးပဲခင်ဗျားတို့ကြံရင်ဘာကြံရင်သရတိလသုဒ္ဓဆာကပညာဟိရောတ္တပ္ပဆိုတဲ့တရားတွေဒကာဓမ္မတို့သူတော်ကောင်းယရနာတွေကွယ်သွားတဲ့ခင်ဗျားတို့ဆင်းရဲနဲ့အမွဲပဲကြံရတော့ရှင်းမလားဒီနေ့ညဟောတာကိုအရမယူလို့ရှိရင်ငါတို့မှာဗာကြံရမယ်ဆိုတာသဘောကျဗာကြံရပါဘာကြောင့်လဲဆိုသူတော်ကောင်းယရနာတွေပါမသွားလို့ရှင်းမလားဘာပါမသွားလို့ပါနင့်နာဘူးလားသူတော်ကောင်းယန္နာပါသွားတဲ့ခါကျတော့နိဗ္ဗာန်ကလည်းလက်ခံသူရိကအောင်ရှင်းမလားသူတော်ကောင်းယန္နာမပါတော့ဘူးဆိုတော့အပေလေးပါးကသာလက်ခံတယ်ဒီခန္ဓာကိုယ်ကြီးကိုလေအဲဒါကြောင့်ဘုန်းကြီးတရားဓမ္မတွေဩဒီနေ့ဘုန်းကြီးဒုညိဆိုင်ပြီးဒီကာလရဟန်းကြီး60တို့အထုပ်ရှင်ကိုခြေပိုင်းကနေပြနေပါလားဆိုတော့ပေါ်လာရခိုင်းတော့ခန္ဓာကိုယ်ဒီတိုင်းတိုင်းပြီးဒီကလာစောင့်ကြည့်နေတော့ခန္ဓာကိုယ်ကပြောပြီလားပြောခန္ဓာကိုယ်ကဘယ်လိုပြောတယ်ဆိုတော့ရတာလည်းပြောတာပဲဉာဏ်ကြီးတဲ့စိတ်ကလေးပေါ်လာတာရှုတဲ့စိတ်တဲ့စိတ်ကလေးပေါ်လာတာကြားတဲ့စိတ်ကလေးပေါ်လာတာနာတဲ့စိတ်ကလေးပေါ်လာတာအဲခန္ဓာကသူကပြန်အမြဲတမ်းပြောတာကျက်တော့ကပြောတဲ့နောက်ကနေပြီးဒီကလာတဲ့နားမထောင်ကြလို့ခက်နေတယ်ဘောကြအဲပြောတာကိုဒကာဓမ္မတွေကနေမဂ္ဂင်၅ပါးနဲ့နားထောင်လိုက်တာပေါ့နားထောင်လိုက်တဲ့အခါကျတော့ပြောတာကဘာပြောပါလိမ့်အဲနားထောင်လိုက်တော့ဒကာဓမ္မတွေကအမြင်ဉာဏ်နဲ့ကြည့်လိုက်တဲ့အခါကျလို့ချင်းဖြင့်ပြောတဲ့အတိုင်းကြည့်လိုက်တဲ့အခါကျတော့ပြောတာကအနိစ္စပြောတော့ကျွတ်တုကဟုတ်သားပဲဆိုပြီးအမှန်မြင်တဲ့မဂ္ဂလိုက်လိုက်ပါအမှန်မြင်တဲ့မဲ့ကလဲလဲဒီနဲ့ပြင်နေတဲ့ဒကာဓမ္မတို့ဘုန်းကြီးကအတိုင်းပဲငါကြားတယ်ငါမြင်တယ်ဆိုတဲ့ဒိဋ္ဌိသေးမသေးဒိဋ္ဌိသမှုရိယသေသွားပြီဒိဋ္ဌိသမှုရိယသေသွားတဲ့ခါကျတော့တဏှာဥပါဒံတဏှာမှမရှိဘဲနဲ့တဏှာဒိဋ္ဌိမှမရှိဘဲနဲ့ကံဥပါဒံလာအောင်မလားမလာလို့ရှိရင်ဖြင့်တဲ့ဒကာဓမ္မတို့ခန္ဓာနိရောဓဖြစ်ရတော့မယ်ခန္ဓာနိရောဓသဘောပါကြဒါကဝိပဿနာမှတ်တဲ့ဒရင်ကခန္ဓာနိရောဓနောက်မဲခင်7ပါးဖြစ်တော့အပေလေးပါးခန္ဓာနိရောဓဖြစ်ပါလိမ့်မယ်သဘောပါကောင်းပြီဒါပြန်လောက်တတ်ကြဒါပြန်ခန္ဓာကိုယ်ကြီးဘယ်လိုလုပ်ပြီးဒီကလာနေကြထိုင်ကြမတော်လို့တောင်းကြည့်ရမနော်တောင်းကြည့်တော့ဘုရားပြောမယ်ခန္ဓာပြောဘုရားရင်ဘုရားပြောခန္ဓာကပြောတဲ့အခါကျတော့ဉာဏ်ကနောက်ကနေပြီးဘာလို့ရမလဲဉာဏ်ကနောက်ကနေပြောတာနားထောင်လိုက်တဲ့အခါကျတော့ခန္ဓာပြောနေဉာဏ်မြင်နဲ့ရှိကဟောထားတဲ့ဘုရားဟောစဉ်နဲ့တစ်ထပ်တည်းပေါ်လိုက်ရှိကဟောထားတဲ့ဘုရားဟောစဉ်နဲ့ခန္ဓာပြောနေဉာဏ်ကမြင်နဲ့ဘယ်နဲ့လဲတစ်ထပ်တည်းပေါ်တော့မှဒကာဓမ္မတို့ဩအခုမှပဲဗုဒ္ဓဘာသာအစ်ဖြစ်ပြီလို့ဒီလိုတော့လည်းရိုးရဘုရားဘာသာပေါ့ဗျာ ဆိုင်ဘုရားဘာသာပေါ်ဘုရားဖြင့်ဒုက္ခချုပ်ငြင်းအောင်ကျင့်တဲ့ဥစ္စာကိုဒါဒုက္ခသစ္စာပဲဒုက္ခသစ္စာမြင်တဲ့ဉာဏ်ရသွားတာရှင်းကြအဲ့ဒါကြောင့်ဘုရားခင်ကရုဏာကြီးကဝိတုတဗေသင်္ကာရအိဋ္ဌဝေရာပညာပတ္တိနဲ့ပညာနဲ့ကြည့်ပါလို့ဆိုတယ်ကြိုက်ပါလားဒီဘက်ကဘာပါလဲအိဋ္ဌဒီဘက်ကပညာရပတ္တိယရာပညာပတ္တိယရာခြင်းအိဋ္ဌပြတဲ့ခါနဲ့ပညာပညာဖြင့်ပတ္တိနောက်ကရှုပါกว่าမလာဘူးလားဒီဘက်ကဘာပါလဲဆိုလိုက်ပါဦးတဗေသင်္ကာရအိဋ္ဌဒီဘက်ကဘာလဲယရပညာပါတိနဲ့တွဲဥက္ကမံတွဲရပါလားအရှုခံကပါပါလေရှုဉဏ်ကပါပါလေကိုက်နေတာပဲတရားဓမ္မလို့မကိုက်သေးဘူးလားအရှုခံကကျွတ်ကတော့ဘာနဲ့လဲရဩနေရာကြိုက်တယ်နိတိပါဠိတော်ကြီးများဒီတိုင်းလာပါတယ်တရားဓမ္မလို့နော်ဒါကသိအပ်တဲ့တရားဒါကသိတတ်တဲ့တရားနိတိကြီးနဲ့ပြောလို့ရှိရင်သိဒါကသိရတဲ့တရားဒါကသိတတ်တဲ့တရားပါလေဒကာဓမ္မတို့ရှင်းကြအောင်။ဩဒါဖြင့်ဒကာဓမ္မတို့သဗ္ဗေသင်္ခါရအိဋ္ဌဝိရပညာယပတ္တိနဲ့ကြည့်ုံပဲ။ပေါ်ကြ။သဗ္ဗေသင်္ခါရအိဋ္ဌကိုဩဟုတ်ပြီ။ယရာအကျဉ်းခါနိုင်လို့ဥက္ကမမဆိုးဘူး။ဥဝမဆိုးဘူးလား။မပြတဲ့အချိန်မကြည့်နဲ့กว่าတဲ့ရှင်းဘယ်ချိန်ကြီးอ่ะပြတဲ့အချိန်ကြီးရတာကျင်ပြတဲ့ခါကာလနဲ့ခန္ဓာကပြတဲ့ခါကာလနဲ့ပညာရဥပဒနာပညာဖြင့်ပတ္တိရှုပါကွာဝါကြည့်ပါကွာလို့ဆိုတော့ဘုရားဟောတာဘာလို့သေးတော့ကဲရှင်းကြပါလားဒကာဓမ္မတို့ဩဒါဖြင့်ဒကာဓမ္မတို့သဗ္ဗေသင်္ခါရအိဋ္ဌကိုဘာလို့ကြမလဲယရာအကျဉ်းခံနိုင်လို့မဆိုဘူးလားယရာအကျဉ်းခံနိုင်လို့မဆိုဘူးလားအကျဉ်းခံဆိုတော့သူကပြားကျင်တဲ့ခံမှာပြားအဲသူပြားတဲ့အချိန်နဲ့ကြိုက်အောင်လို့သဘောကျခန္ဓာကပြားတဲ့အချိန်နဲ့ဉာဏ်နဲ့အဲ့ဒါကြောင့်သူ့ကိုဘယ်နဲ့ဆိုကြမလဲအေးဥဝရမ်းမနေနဲ့သူလက်ညှိုးထောက်တာကြည့်သဗ္ဗေသင်္ခါရအိဋ္ဌသူကိုကြည့်ပါသူကပါပါလေခန္ဓာ၅ပါးဗျာခန္ဓာ၅ပါးစလုံးကပါတယ်တော့အဲ့ဒါဝေဒနာကြိုက်ဝေဒနာသုံးနဲ့ခွန်းရှုစိတ်ကြိုက်အဲ့ဒါခြေပိုင်းကဒီပါဠိရွတ်ဆုံးအဲသူတို့ပြလိုက်မယ်သူတို့ပြလိုက်မပြတဲ့အချိန်ကြီးနေလို့ရှိရင်ပိုပဲယရာချင်းခန္ဓာကိုယ်ကအနိစ္စပြတဲ့အခါကာလနဲ့ပညာရသမာဓိပညာဖြင့်ပတ္တိကြည့်ပေးกว่าဘယ်အချိန်ကြီးอ่ะသူကဘုရားဘာလို့သေးတယ်ဒီကရမပြတဲ့အချိန်ကြည့်กว่าသဘောကျလားဘယ်အချိန်ကြီးอ่ะရှင်းပြီဩဒါပြန်သိဗုဒ္ဓမှာပေါ့လားခမောင်ရဒီဘက်ကဘာပါလဲခန္ဓာ၅ပါးတစ်ပါးပါတော့အိဋ္ဌပြရတော့မယ်ပြပြီနော်မပြတဲ့အချိန်ကြည့်ရမှာလားပြတဲ့အချိန်ကြည့်ရမှာလားအင်းဘုရားဘယ်လိုဟောခဲ့ပါလဲယရာချင်းခန္ဓာ၅ပါးကပြတဲ့အချိန်၌ပတ္တိဉာဏ်ကြည့်သူရှင်းနေတာမရှင်းသေးဘူးလားအလုံးစင်မာဒီပါဠိတော်တော့ကောင်းတယ်ကောင်းမလားတကားပါသူကအနိစ္စပြတဲ့အချိန်မှမှယရာခြင်းအနိစ္စပြတဲ့အချိန်နဲ့ပညာရပညာဖြင့်ပတ္တိရှုပါဥက္ကမောဒီပြင်မရှုဒီပြင်အချိန်မှအာနာပါနာလေးလုပ်တပည့်ကြဒီပြင်အချိန်မှလည်းရှုလိုက်ဆိုင်လိုက်ရှုလိုက်ရှုတာသိရှိတာသိလုပ်နေခန္ဓာကအနိစ္စပြရင်အဲ့ဒါအကုန်ချုပ်ပြီးပညာနဲ့လည်းကြည့်လိုက်သဘောပါကြ။ဒါမပြတဲ့အချိန်ပဲလို့နေမယ်။အာနာပါနလုပ်နေမယ်။မပြတဲ့အချိန်မှာသမာဓိဖမ်းနေမယ်ဆိုပါတော့ဗျ။ရှင်းကြလား။ပြတဲ့အချိန်ပါနဲ့ကြည့်မယ်။အဲပညာနဲ့ကြည့်ပေါ်ပါလား။ဩဒါပြန်တို့ဆရာကိုကြီးကဘာမဆိုအကုန်ကွက်ကြသင်နေတဲ့ဥစ္စာဖြင့် Dosa makan lo isian pian, dosa pian lo lu weh, surat semua je caya mana? Baca apa? Kami dah biar negara malu. Kanan juga, ni sahaja. Mereka piama weh, tuan ni sahaja kanan gumon ni sahaja piama weh. Piama piama ni ada konya ni macam siapa? Anak bana lu ni bah. Siapa lah? Konya ni macam siapa? गांव में जिलों लोग नियागा मार चकने होने आया दिन नियागा ना सिगलेगा छोटी जिलों का सिगलेगा उधर सारे बोला रेखा फिर लारेखा चलो ना दुबिया भी सुरा तो बोझा बाबिया ऐसे चीज़ बाना लाइन जरा बिना बदली तू अच्छे ही ना लोग बालू बियोगा गरमाल ना जरा बिना बदली तुम बियोगला जराजन खाना कुका नहीं चाहते कुप्या रोका काला नहीं बिन्या या तुम्हारे लिए बिन्या बिन बदरी मिया उन्हें बागवाल बियोगला रेजा जावला मध्यादे मचेंशादे बालम में चेंशाया बानजी में वो दिन लोग ने क्या दिन दिया वो तीव्र दिन लोग ने उसमें तीव्र भाजन लोग चलो वेरासा लोग हमारा मुझे क्या कोई गुरु देवी यार बोलें गाना मार वेरासा हमारा उसे ओ दुगा मध्य आदि चलो अनाबाना ने निले में फटादी वनादी ने निले में बोल चेमला दीजिंग वाला तम्हारा बोलने के लिए ता चुन्नी नहीं था बे यार आरे का उपाधना बोलने चुन्नी चेमला राजन गाना मार लोग से याजा खाना गोवा मच्छी जाओ मध्यादे बालों ने में लोग ये बातें ने खाना रे अभियान लावी ऐसा यरा जिन प्यारे खाकाला ने जिन्या फिर बदली जीवा ग्वाल देशा में उगला जिन्या बांग ये रानी जावे ना नाले देवसा उनके माँगे देशा लग जाते हो ना Malu dia orang diri itu biar biar lekah lain ni amat tu, mewah malu lah. Hah, ada amat. Macam macam lah ya, mampu bawa. Mana tu? Macam macam lah ibu ane ada amat. Dia nyingwe lain tu bawa. Siapa tu? Aja, dah ni berdiri joki. Dah tu, kami ada isu jangan ane. जोके फिर भी दुखा देश आने को नहीं मिले दी निंगे आम दाजी लेगा और बाजा तभी फिर भी शिव नहीं आता बिल्कुल ब्लॉक जाए शिव ओ कमियां निंगे लाले में निंगे लाम शिव बाजा फिर भी शिव एम बाबिया लामे निंगे लामे चला दीजा बला ए तभी परमा फिर भी नहीं में ना फिर भी देखो निंगे मोम लाले में चला दीजा बला कहीं दावियाँ तभी दावियाँ परमाशेंग आले दूधियाँ शेंग याव बाबा लो मसोने बुला परमाशेंग आप चेपिया में ना दूधियाँ शेंग आप चेपिया निंगे मोम ना तबाज़ा आला दावियाँ तभी दावियाँ शेंग याँ मैसे याँ मावाले मले लो मैं बो मलो बुला मैं शेंग तभी दावियाँ मैसे याँ बामले लो सुरेशिन ओ मैंने दुखा देता जी निंगे ने बाबा सुना गुला ऐसी चीज़ा ला रहे खाचर वगैरह मारो वैसे ही वैसे या मारो हम सुने चीज़े मलोजने चीज़ मलोजने मैं बोला है यार दाजी भी हम लोग हैं मलोजना बाबू दिगाना जी भी हम लोग हैं मलोजना बाबू सुना वगैरह मारो मैं या भी डाउंगे दिगाना मलोजना मैं बन बाबा ले निको अंगावा या लारो वगैरह मारो दावे मलोजने खाजा लाली सिंगा कैसा तोड़ा बंदी बो कई तोड़ा बड़ी में या बो कैसा दी बो तो सुवारा दावे हम तेरा सेवा ताऊ मायो आलम विरागो दी मैं गो पा विरागो यागा केंजे दी वाह मलोजने दी मैं गो मैसेफ है दाजी मलोजने बात हो जाम दागना गुरे बो में नो ऐसा मलोजने सिंगा दावे मलोजना व्याह में यार तुम्हारे ऐलो सुरा तो बोझा भाई मलोजना सिंह में चुरू चाचा भी ऐलो बाद भी हमारे मुसलो दिखाना आप जाओगे नहीं भाई को बाव में कहना आप जाओगे Siam. Then the body of energy value. It's not me go with the dear. We don't be the body that cannot send one. Another thing is our China. We don't be a megova. We don't be a singer than they want to. Mego, Yabi. Young John said, Shippy. About ya. We don't want to get the guy of mine. Eh, the name. I'm going to change in it. Lotion, Biava, is Rava Boya. I mean, she was like Aramari Kanaji Balawama. Some genius will buy shoe shiny. Anamana alone, you know. Some days are hidden on Anamana alone. Anamana go long at all. Hana Viola, Anamana, two lay, blue lay. Tibian no can, if you have in your body, lay. Now, we didn't have any job. We have been here, but in a lay of ya. Shemla. Well, we are lay on my own. You will be on light. You will on light the Kajar of him, but I'm making sure of him. Big Wavi, Lobo, we are making sure of Verola, Mavalibu, Setashi. Says you later, Malojana, Dikanali, Malojana, look, Jokwai, Vasoja. The Megan Shepard. This way, Yako, Bishop Shido. The Boba, kind of in the Garamar, I got lost in the other. That's how you see that, don't you?